ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܣܒܪܐ ܝܘܚ ܡܢ ܡܪܝܐ ܐܠܗܐ ܕܬܚܘܬ ܚܘܠܡܢܐ ܛܒܐ ܝܬܘܢ، ܘܒܕܐܝܡܘܬܐ ܒܥܘܬܢ ܝܠܗ ܡܢ ܐܠܗܐ ܚܢܢܐ ܘܡܪܚܡܢܐ ܕܚܡܐ ܘܢܛܪ ܘܬܡܙ ܠܟܠܗ ܐܗܐ ܡܬܥܡܪܢܝܬܐ ܡܢ ܕܐܗܐ ܡܪܥܐ ܒܥܠܕܒܒܐ ܡܟܘܣܝܐ ܒܙܘܦܐ ܓܒܪܐ ܕܚܢܢܗ ܘܪ̈ܚܡܗ، ܝܗܒܠ ܦܨܚܐ ܘܚܕܘܬܐ ܩܐ ܟܠܗ ܒܢܝ̈ܢܫܐ، ܡܫܠܐ ܠܙܠܘܡܝܐ ܘܠܩܪܒܐ ܘܠܪܕܘܦܝܐ ܘܠܫܦܟܬܐ ܕܕܡܐ ܡܢ ܓܘ ܟܠܗ ܥܠܡܐ، ܦܪܝܫܐܝܬ ܛܝܦܐ ܡܫܝܚܝܐ. ܘܟܕ ܥܕܬܐ ܘܒܢܘܢ̈ܗ ܓܘ ܟܠܗ ܡܬܥܡܪܢܝܬܐ ܡܙܝܘܚܐ ܝܢܐ ܐܕܝܘܡ ܝܘܡܐ ܒܙܘܝܚܐ ܕܨܘܡܐ ܡܪܢܝܐ، ܒܣܒܪܐ ܝܘܚ ܕܟܠܗ ܒܢܘܢ̈ܐ ܘܒܢܬ̈ܐ ܡܗܘܡܢ̈ܐ ܕܥܕܬܐ ܕܫܘܬܦܝ ܓܘ ܕܐܗܐ ܨܘܡܐ ܕܡܪܢ ܨܡ ܠܗ ܒܘܬ ܚܛܪ ܕܝܢ، ܠܐ ܒܘܬ ܚܛܪ ܕܗܘ ܣܢܝܩܐ ܝܗܘܐ. ܗܕܟܐ ܬܝܡܘܢ ܟܠܢ ܥܡ ܐܘܕܠܐ ܨܝܡܚ ܘܦܪܦܠܚ ܒܐܠܗܐ ܕܡܫܠܐ ܡܢܢ ܟܠܗ ܐܢܐ ܩܝܘܢܕܝܢܘܣ̈ܐ ܡܡܪܥܢ̈ܐ ܘܥܓܙܢ̈ܐ، ܘܡܢ ܓܒܝܗܝ ܢܘܢܝܚ ܘܦܪܦܠܚ ܒܐܠܗܐ ܕܝܗܒܠ ܠܢ ܢܝܚܐ ܘܚܘܒܐ ܘܫܠܡܐ. ܡܘܚܒ̈ܝ، ܚܘܪܙܢ ܕܓܘ ܕܐܗܐ ܝܘܡܐ ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ، ܒܬ ܗܘܝܐ ܚܒܘܫܬܐ ܒܘܬ ܨܘܡܐ. ܟܕ ܪܒܐ ܒܘܩܪ̈ܐ ܐܬܝܐ ܝܢܐ ܒܘܬ ܨܘܡܐ، ܫܒܝܩܐ ܠܢ ܟܠܗ ܩܐ ܗܠ ܕܐܗܐ ܝܘܡܐ ܕܨܘܡܐ، ܩܕ ܫܘܬܦܚ ܗܘܐ ܟܠܢ ܥܡ ܐܘܕܠܐ ܒܝܗܒܠܬܐ ܕܦܘܢܝܐ ܘܡܣܒܥܬܐ ܕܚܝܠܐ ܕܪܒܐ ܦܪ̈ܨܘܦܐ ܒܘܬ ܨܘܡܐ ܡܪܢܝܐ. ܓܘ ܕܐܗܐ ܚܠܩܬܢ ܕܝܠܗ ܣܗܡܐ ܩܕܡܝܐ، ܒܘܩܪܐ ܕܓܘܒܝܐ ܠܢ ܡܢ ܡܗܘܡܢ̈ܐ، ܒܘܩܪܐ ܩܕܡܝܐ ܒܐܡܪܐ ܝܠܗ: ܡܘܕܝ ܝܠܗ ܣܘܟܠܐ ܕܨܘܡܐ؟ ܡܘܚܒ̈ܝ، ܨܘܡܐ ܝܥܢܝ ܩܛܥܬܐ، ܝܥܢܝ ܟܠܝܬܐ، ܕܒܩܬܐ ܕܦܓܪܐ ܘܪܘܚܐ ܘܓܢܐ ܡܢ ܡܢܕܝ ܕܟܐ ܡܚܒܝ ܠܗ. ܫܘܐܠܐ ܕܬܪܝ: ܝܐ ܪܒ، ܨܘܡܐ ܐܝܬܠܗ ܥܩܪܐ ܓܘ ܥܬܝܩܬܐ ܡܢ ܩܕܡ ܡܫܝܚܐ؟ ܝܥܢܝ ܡܢ ܩܕܡ ܡܫܝܚܐ ܐܝܬ ܗܘܐ ܨܘܡܐ؟ ܕܠܐ ܫܟ، ܨܘܡܐ ܕܡܪܢ ܐܝܬܠܗ ܥܩܪܐ ܓܘ ܥܬܝܩܬܐ. ܣܒܒ ܚܕ ܦܘܩܕܢܐ ܝܠܗ ܪܒܐ ܥܬܝܩܐ، ܕܐܟܝ ܕܐܠܗܐ ܦܩܝܕ ܠܗ ܩܐ ܐܕܡ ܕܠܐ ܐܟܠ ܗܘܐ ܡܢ ܛܥܘܢܬܐ ܕܚܕܐ ܐܝܠܢܐ. ܘܒܐܗܐ ܦܘܩܕܢܐ ܐܠܗܐ ܡܘܬܒ ܠܗ ܩܝܣ ܘܡܘܕܥ ܠܗ ܩܐ ܐܕܡ ܕܠܝܬ ܠܗ ܚܐܪܘܬܐ ܟܡܝܠ ܠܫܩܠܐ ܘܠܐܟܠܐ ܠܟܠ ܡܢܕܝ ܕܫܒܬ ܥܠܗ. ܐܠܐ ܓܪܓ ܕܢܛܪ ܘܕܒܩ ܠܓܢܗ. ܘܐܢ ܐܕܡ، ܡܘܚܒ̈ܝ، ܐܢ ܐܕܡ ܗܘܝ ܗܘܐ ܓܠܝܒܐ ܠܫܗܘܬܐ ܕܦܓܪܗ، ܒܬ ܦܐܫ ܗܘܐ ܡܘܚܫܚܐ ܠܐܟܠܐ ܡܢ ܐܝܠܢܐ ܕܚܝ̈ܐ. ܐܝܢܐ ܦܝܫܠܗ ܓܠܝܒܐ ܒܫܗܘܬܐ ܕܡܐܟܘܠܬܐ، ܘܦܓܪܐ ܙܘܒܛܢܗ ܥܠܗ ܘܥܠ ܪܘܚܗ. ܫܘܐܠܐ ܕܬܠܬܐ ܒܐܡܪܐ ܝܠܗ: ܩܡܘܕܝ ܡܪܢ ܨܝܡܠܗ ܡܢ ܡܐܟܘܠܬܐ، ܘܓܘ ܓܘܪܒܐ ܩܕܡܝܐ ܦܝܫܠܗ ܡܓܘܪܒܐ ܒܡܐܟܘܠܬܐ؟ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܩܕ ܡܕܥܪ ܠܒܪܢܫܐ ܠܫܘܦܐ ܩܕܡܝܐ. ܘܟܕ ܒܪܢܫܐ ܩܕܡܝܐ، ܝܥܢܝ ܐܕܡ، ܢܦܠܗ ܓܘ ܚܛܝܬܐ ܒܡܨܥܝܘܬܐ ܕܡܐܟܘܠܬܐ، ܗܕܟܐ ܡܪܢ ܓܘ ܓܘܪܒܐ ܩܕܡܝܐ ܓܠܒܠܗ ܠܐܗܐ ܫܗܘܬܐ. ܡܪܢ ܡܫܘܪܐ ܠܗ ܒܬܫܡܫܬܗ ܒܨܘܡܐ، ܘܓܠܒܠܗ ܠܣܛܢܐ ܒܓܘܪܒܐ ܕܡܐܟܘܠܬܐ ܕܦܓܪܐ، ܘܡܘܕܥ ܠܗ ܕܒܪܢܫܐ ܠܐ ܝܠܗ ܐܚܟܝ ܒܪܝܐ ܒܦܓܪܐ، ܐܠܐ ܐܘܦ ܒܪܘܚܐ. ܘܡܐܟܘܠܬܐ ܕܪܘܚܐ ܝܠܗ ܟܠ ܗܡܙܡܬܐ ܕܦܠܛܐ ܡܢ ܦܘܡܐ ܕܐܠܗܐ. ܚܙܝܬܘܢ ܠܗ ܓܘ ܡܬܝ ܩܦܠܐܘܢ 4، ܓܪܓܐ ܕ4. ܒܘܩܪܐ ܕܐܪܒܥܐ: ܝܐ ܪܒ، ܨܘܡܐ ܐܝܬܠܗ ܝܘܬܪܢܐ ܓܘ ܚܝ̈ܐ ܕܚܕ ܐܢܫܐ ܡܗܘܡܢܐ؟ ܨܘܡܐ، ܡܘܚܒ̈ܝ، ܚܠܥܬ ܝܠܗ ܡܢ ܐܠܗܐ. ܠܐ ܝܠܗ ܐܚܟܝ ܦܘܩܕܢܐ، ܐܠܐ ܫܦܩܬ ܘܒܘܪܟܬܐ. ܣܒܒ ܐܠܗܐ ܕܩܡ ܒܪܐ ܠܢ ܡܢ ܦܓܪܐ ܘܪܘܚܐ، ܟܐ ܝܕܥ ܕܣܢܝܩܐ ܝܘܚ ܠܨܘܡܐ. ܒܘܩܪܐ ܕܚܡܫܐ: ܕܐܟܝ ܡܨܚ ܕܡܦܪܡܚ ܩܐ ܚܕ ܒܪܢܫܐ ܡܗܘܡܢܐ ܕܡܘܕܝ ܝܠܗ ܨܘܡܐ؟ ܣܒܒ ܪܒܐ ܟܐ ܚܫܒܝ ܕܨܘܡܐ ܝܠܗ ܟܠܝܬܐ ܡܢ ܡܐܟܘܠܬܐ ܕܒܣܪܐ ܘܚܠܒܐ ܘܕܘܒܬܐ ܘܫܪܟܐ ܕܡܐܟܘܠܝܬ̈ܐ. ܐܝܢܐ ܟܐ ܐܟܠ ܡܢܕܝ ܕܨܘܡܐ ܐܝܟ ܕܒܣܡܐ ܠܗ. ܓܘ ܨܘܡܐ، ܡܘܚܒ̈ܝ، ܒܪܢܫܐ ܓܪܓ ܠܐ ܐܟܠ ܚܡܐ ܕܦܓܪܐ. ܝܥܢܝ ܠܐ ܩܛܥ ܓܢܗ ܡܢ ܡܐܟܘܠܬܐ ܘܗܘܐ ܡܬܚܡܘܢܐ ܐܝܡܢ ܒܬ ܐܟܠ، ܝܢ ܡܘܕܝ ܒܬ ܐܟܠ. ܣܒܒ ܗܘ ܕܨܐܡ ܡܢ ܡܐܟܘܠܬܐ ܦܪܝܫܬܐ، ܘܒܬܪ ܗܕܐ ܐܟܠ ܟܠ ܡܢܕܝ ܕܫܒܬ، ܗܘ ܠܐ ܝܠܗ ܡܙܒܛܘܢܐ ܠܦܓܪܗ ܘܡܡܝܘܬܐ ܠܫܗܘܬܝܬ̈ܐ، ܘܠܐ ܝܠܗ ܒܫܩܠܐ ܝܘܬܪܢܐ ܪܘܚܢܝܐ ܡܢ ܨܘܡܐ. ܒܘܩܪܐ ܕܐܫܬܐ: ܡܘܕܝ ܝܠܗ ܝܘܬܪܢܐ ܕܓܘ ܨܘܡܐ؟ ܘܕܐܟܝ ܡܨܐ ܒܪܢܫܐ ܠܡܛܝܐ ܠܟܡܝܠܘܬܐ ܕܨܘܡܐ؟ ܒܪܢܫܐ ܡܨܐ ܠܡܛܝܐ ܠܟܡܝܠܘܬܐ ܕܨܘܡܐ ܓܘ ܟܦܢܐ ܘܚܡܠܬܐ. ܕܠܐ ܫܟ ܟܦܢܐ ܘܚܡܠܬܐ ܦܓܪܢܐܝܬ ܘܪܘܚܢܐܝܬ. ܝܥܢܝ ܐܝܡܢ ܕܝܘܚ ܒܐܡܪܐ ܒܪܢܫܐ ܡܨܐ ܡܛܐ ܠܟܡܝܠܘܬܐ ܕܨܘܡܐ ܓܘ ܟܦܢܐ ܘܚܡܠܬܐ، ܝܥܢܝ ܟܦܢܐ ܘܚܡܠܬܐ، ܟܦܢܐ ܕܦܓܪܐ ܘܚܡܠܬܐ ܕܪܘܚܐ، ܝܥܢܝ ܗܘܝ ܠܗ ܡܣܝܒܪܢܘܬܐ. ܘܨܘܡܐ ܟܐ ܡܛܐ ܠܟܡܝܠܘܬܐ ܒܐܘܪܚܐ ܕܨܠܘܬܐ. ܣܒܒ ܨܘܡܐ ܘܨܠܘܬܐ ܡܙܝܓܐ ܝܢܐ ܐܘܕܠܐ. ܡܘܚܒ̈ܝ، ܐܢ ܒܪܥܫܐ ܝܘܬ ܓܘ ܨܘܡܐ ܒܟܦܢܐ ܠܐ ܐܟܠܬ ܘܫܡܛܬ ܠܨܘܡܘܟ. ܣܦܘܪ ܩܕ ܫܩܠܬ ܒܘܪܟܬܐ. ܡܪܢ ܓܘ ܨܘܡܗ ܟܦܢܗ، ܘܣܛܢܐ ܛܠܒ ܠܗ ܡܢܗ ܕܫܚܠܦ ܟܐܦ̈ܐ ܠܠܚܡܐ ܩܕ ܐܟܠ. ܐܝܢܐ ܡܪܢ ܠܐ ܬܘܡܡ ܠܗ ܠܒܥܘܬܗ، ܐܦܢ ܕܟܦܝܢܐ ܝܗܘܐ ܐܝܟ ܒܪܢܫܐ. ܐܝܢܐ ܓܪܓ ܝܕܥܚ ܬܐܘܠܘܓܝܐ ܥܡܘܩܬܐ ܕܓܘ ܕܐܗܐ ܚܒܪܐ ܕܟܦܝܢܐ ܝܗܘܐ ܐܝܟ ܒܪܢܫܐ، ܡܙܒܘܛܐ ܝܗܘܐ ܕܡܫܝܚܐ ܐܝܬ ܗܘܐ ܠܗ ܐܘܦ ܟܝܢܐ ܘܩܢܘܡܐ ܕܒܪܢܫܘܬܐ ܥܡ ܩܢܘܡܐ ܘܟܝܢܐ ܕܐܠܗܘܬܐ. ܡܘܕܝ ܒܝܠܦܐ ܝܘܚ ܡܢ ܕܐܗܐ ܗܡܙܡܬܐ؟ ܡܪܢ ܡܠܘܦܢ ܝܠܗ ܡܘܚܒ̈ܝ ܕܚܡܠܚ ܓܘ ܟܦܢܐ، ܘܠܐ ܥܪܩܚ ܡܢ ܟܦܢܐ ܒܡܒܠܟܬܐ ܕܓܢܢ ܒܗܡܙܡܝܬ̈ܐ ܒܛܝܠ̈ܐ، ܝܢ ܒܕܡܟܬܐ، ܩܕ ܥܒܪܐ ܥܕܢܐ ܕܟܦܢܐ. ܣܒܒ ܥܪܩܬܐ ܡܢ ܟܦܢܐ ܒܥܪܩܐ ܝܘܚ ܡܢ ܒܘܪ̈ܟܬܐ ܘܝܘܬܪܢܐ ܪܘܚܢܝܐ، ܒܥܪܩܐ ܝܘܚ ܡܢ ܫܡܛܬܐ ܕܦܓܪܐ ܒܘܬ ܡܪܢ. ܡܪܢ ܓܘ ܕܐܢ 40 ܝܘܡܢ̈ܐ ܡܘܚܒ̈ܝ ܠܐ ܚܫ ܠܗ ܕܡܟ ܠܗ ܩܕ ܠܐ ܪܓܫ ܗܘܐ ܒܟܦܢܐ. ܗܕܟܐ ܐܚܢܢ ܙܐ ܚܡܠܚ ܘܡܣܝܒܪܚ ܓܘ ܟܦܢܐ ܕܨܘܡܐ. ܒܐܡܪܐ ܝܠܗ ܚܕ ܡܢ ܕܝܪ̈ܝܐ: ܐܢ ܡܨܠܬ ܨܠܘܬܐ 2 ܕܩܝܩ̈ܐ ܘܐܢܬ ܟܦܝܢܐ، ܒܘܫ ܨܦܝܝ ܝܠܗ ܡܢ ܕܟܠܬ ܘܡܨܠܬ ܣܥܬ̈ܐ ܘܐܢܬ ܣܒܝܥܐ. ܒܘܩܪܐ ܕܫܒܥܐ. ܪܒܐ ܟܐ ܚܫܒܝ ܕܨܘܡܐ ܥܓܙܬܐ ܝܠܗ ܩܐ ܦܓܪܐ، ܘܟܐ ܕܒܩܝ ܗܓܬܐ. ܟܐ ܐܡܪܝ: ܐܢܐ ܠܐ ܡܨܢ ܕܨܝܡܢ، ܘܐܢ ܠܐ ܐܟܠܢ ܦܠܢ ܡܢܕܝ ܘܫܬܢ ܦܠܢ ܡܢܕܝ، ܠܐ ܡܨܢ ܦܓܪܝ ܕܥܓܙ. ܡܘܚܒ̈ܝ، ܟܠܢ ܟܐ ܝܕܥܚ ܕܡܐܟܘܠܬܐ ܟܐ ܡܝܩܪܢܐ ܠܦܓܪܐ ܘܟܐ ܡܕܡܟܐ ܠܗ. ܝܥܢܝ ܪܒܐ ܡܐܟܘܠܬܐ ܟܐ ܡܬܒܢܐ ܠܗ ܦܓܪܐ، ܟܐ ܡܕܡܟܐ ܠܗ. ܐܝܢܐ ܐܢܫܐ ܨܝܡܢܐ ܦܓܪܗ ܟܐ ܗܘܐ ܩܠܘܠܐ. ܬܠܡܝ̈ܕܐ ܡܢ ܒܬܪ ܕܐܟܝܠ ܠܗܘܢ ܠܚܕ ܪܡܫܐ ܐܚܪܝܐ، ܥܝܢܬܝܗܝ ܡܝܘܩܪܢ ܠܗܘܢ ܒܫܢܬܐ ܓܘ ܓܢܬܐ ܕܓܕܣܝܡܢ، ܘܠܐ ܡܨܝ ܠܗܘܢ ܕܥܒܕܝ ܫܗܪܬܐ ܥܡ ܡܪܢ ܐܘܦ ܩܐ ܚܕܐ ܣܥܬ. ܘܐܚܢܢ ܓܘ ܕܐܗܐ ܨܘܡܐ ܠܐ ܝܠܗ ܨܦܝܝ ܩܬܢ ܡܘܚܒ̈ܝ ܕܚܬܢܐ، ܝܥܢܝ ܡܫܝܚܐ، ܐܬܐ ܒܠܝܠܐ ܘܡܫܟܚ ܠܢ ܕܡܝܟ̈ܐ. ܨܘܡܐ ܡܘܚܒ̈ܝ ܠܐ ܝܠܗ ܥܓܙܬܐ ܩܐ ܦܓܪܐ، ܐܠܐ ܡܐܟܘܠܬܐ ܝܠܗ ܩܐ ܪܘܚܐ، ܩܕ ܪܘܚܐ ܗܘܝܐ ܪܥܝܫܬܐ ܘܡܨܝܐ ܣܢܕܐ ܠܦܓܪܐ. ܨܘܡܐ ܡܕܟܝܬܐ ܝܠܗ ܩܐ ܦܓܪܐ، ܩܕ ܡܛܐ ܠܗܘ ܩܝܣ ܕܒܝܗ ܡܨܐ ܠܦܠܚܐ ܥܡ ܪܘܚܐ. ܣܒܒ ܓܘ ܨܘܡܐ ܡܘܚܒ̈ܝ، ܦܓܪܐ ܘܪܘܚܐ ܟܐ ܦܠܚܝ ܡܢ ܐܘܕܠܐ. ܒܐܡܪܐ ܝܠܗ ܡܪܢ: ܠܐ ܦܠܚܝܬܘܢ ܠܡܐܟܘܠܬܐ ܕܬܠܩܐ، ܐܠܐ ܠܗܝ ܕܦܝܫܐ ܠܚܝ̈ܐ ܕܠܐܒܕ. ܚܙܝܬܘܢ ܠܗ ܓܘ ܝܘܚܢܢ ܩܦܠܐܘܢ 6 ܓܪܓܐ ܕ27. ܒܘܩܪܐ 8 ܒܐܡܪܐ ܝܠܗ: ܝܐ ܪܒ، ܐܝܬ ܐܣܘܪܐ ܒܝܠ ܨܘܡܐ ܘܡܐܟܘܠܬܐ؟ ܣܒܒ ܪܒܐ ܐܢܫ̈ܐ ܡܢ ܩܕܡ ܨܘܡܐ ܟܐ ܫܪܝ ܠܡܗܕܘܪܐ ܡܐܟܘܠܝܬ̈ܐ ܩܐ ܨܘܡܐ، ܐܝܟ ܕܐܢ ܨܘܡܐ ܝܠܗ ܩܛܥܬܐ ܕܡܢ ܚܕ ܬܗܪ ܕܡܐܟܘܠܬܐ. ܡܪܢ ܒܪܫ ܛܘܪܐ ܨܝܡܐ ܝܗܘܐ، ܘܗܪ ܒܗܝ ܥܕܢܐ ܟܐ ܐܟܠ ܗܘܐ. ܨܝܡܐ ܝܗܘܐ ܦܓܪܢܐܝܬ ܐܝܟ ܒܪܢܫܐ، ܐܝܢܐ ܟܐ ܡܬܪܣܐ ܗܘܐ ܓܢܗ ܘܦܓܪܗ ܪܘܚܢܐܝܬ. ܘܒܚܝܠܐ ܕܐܗܐ ܡܐܟܘܠܬܐ ܪܘܚܢܝܬܐ ܡܨܝ ܠܗ ܗܝ ܪܘܚܗ ܠܛܥܢܐ ܠܦܓܪܗ ܩܐ ܡܬܚܐ ܕ40 ܝܘܡܢ̈ܐ. ܗܕܟܐ ܡܪܢ ܡܠܘܦܢ ܝܠܗ ܕܬܚܡܢܚ ܒܪܘܚܐ ܘܠܐ ܐܚܟܝ ܒܦܓܪܐ. ܨܘܡܐ، ܡܘܚܒ̈ܝ، ܠܐ ܝܠܗ ܐܣܘܪܐ ܒܝܠ ܡܐܟܘܠܬܐ ܘܦܓܪܐ، ܐܠܐ ܐܣܘܪܐ ܝܠܗ ܕܥܡ ܐܠܗܐ، ܟܐ ܩܪܒܢܢ ܠܐܠܗܐ. ܣܒܒ ܗܘ ܨܘܡܐ ܕܠܐ ܗܘܐ ܘܠܐ ܫܪܐ ܓܘܗ ܐܠܗܐ، ܗܘ ܨܘܡܐ ܒܛܠ ܝܠܗ. ܐܚܢܢ ܒܢܝ̈ܢܫܐ ܒܘܬ ܚܛܪ ܕܐܠܗܐ ܟܐ ܐܟܠܚ، ܘܒܘܬ ܚܛܪܗ ܟܐ ܨܝܡܚ. ܟܐ ܐܟܠܚ ܩܕ ܦܓܪܢ ܫܩܠ ܚܝܠܐ ܕܒܝܗ ܥܒܕܚ ܚܠܡܬ ܩܐ ܐܠܗܐ. ܘܟܐ ܨܝܡܚ ܒܘܬ ܚܛܪ ܕܐܠܗܐ ܩܕ ܙܒܛܢܚ ܠܦܓܪܐ، ܘܠܐ ܩܕ ܦܓܪܐ ܙܒܛܢܢ. ܒܘܩܪܐ ܕ9: ܡܘܕܝ ܝܠܗ ܡܪܓܢܝܬܐ ܕܛܫܝܬܐ ܝܠܗ ܓܘ ܨܘܡܐ؟ ܡܪܓܢܝܬܐ ܕܓܘ ܨܘܡܐ ܝܠܗ ܕܪܘܚܐ ܦܪܫܐ ܡܢ ܡܛܠܒ̈ܐ ܕܦܓܪܐ، ܩܕ ܚܝܐ ܦܓܪܐ ܓܘ ܕܟܝܘܬܐ. ܝܥܢܝ ܩܕ ܪܘܚܐ ܠܐ ܡܟܡܠܐ ܠܟܠ ܫܗܘܬܐ ܐܪܥܢܝܬܐ ܕܒܥܝ ܠܗ ܦܓܪܐ. ܪܚܩܢܐ ܪܘܚܐ ܡܢ ܕܐܢܐ ܡܛܠܒ̈ܐ، ܩܕ ܡܨܐ ܦܓܪܐ ܕܚܝܐ ܓܘ ܕܟܝܘܬܐ. ܘܬܪܘܝ، ܝܥܢܝ ܦܓܪܐ ܘܪܘܚܐ ܥܡ ܐܘܕܠܐ، ܩܕ ܡܨܝ ܚܝܝ ܓܘ ܚܘܒܐ ܕܐܠܗܐ. ܒܐܡܪܐ ܝܠܗ ܚܕܐ ܡܢ ܥܘܢܝܬ̈ܐ ܕܓܘ ܟܬܒܐ ܕܚܘܕܪܐ، ܕܝܠܗ ܬܪܘܫܒܐ 2 ܕܨܘܡܐ، ܓܘ ܦܬܐ ܕܩܨܗ، 195: ܒܛܠ ܝܠܗ ܨܘܡܐ ܕܡܢ ܠܚܡܐ، ܐܢ ܓܢܐ ܠܐ ܨܝܡܐ ܡܢ ܫܗܘܬܝܬ̈ܐ. ܒܘܩܪܐ ܕ10: ܡܘܕܝ ܝܠܗ ܚܟܡܬܐ ܕܓܘ ܨܘܡܐ؟ ܚܟܡܬܐ ܕܓܘ ܨܘܡܐ، ܡܘܚܒ̈ܝ، ܒܐܡܪܐ ܝܠܗ ܩܐ ܟܠܢ: ܠܐ ܨܝܡܬ ܡܢ ܡܐܟܘܠܝܬ̈ܐ ܕܒܣܪܐ، ܐܢ ܐܢܬ ܒܚܝܐ ܝܘܬ ܓܘ ܚܛܝܬܐ. ܚܟܡܬܐ ܕܨܘܡܐ ܒܛܠܒܐ ܝܠܗ ܡܢܢ ܠܐ ܝܠܦܚ ܐܚܟܝ ܫܚܠܦܬܐ ܕܡܐܟܘܠܝܬ̈ܐ، ܐܠܐ ܡܫܚܠܦܬܐ ܕܓܢܐ ܠܚܝ̈ܐ ܒܘܫ ܨܦܝܝ. ܫܚܠܦܬܐ ܕܥܒܕ̈ܐ، ܦܘܠܚܢ̈ܐ ܕܡܪܚܘܩܢ ܝܢܐ ܡܢ ܐܠܗܐ. ܚܟܡܬܐ ܕܓܘ ܨܘܡܐ ܒܐܡܪܐ ܝܠܗ ܩܐ ܟܠ ܚܕ ܡܢܢ، ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟ ܘܩܐ ܕܝܟܝ: ܡܘܕܝ ܝܠܗ ܝܘܬܪܢܐ ܘܦܝܕܐ ܕܨܘܡܘܟ، ܐܢ ܨܝܡܬ 50 ܝܘܡܢ̈ܐ، ܘܐܢܬ ܗܪ ܐܝܟ ܕܝܘܬ، ܘܠܐ ܡܨܐ ܠܘܟ ܕܩܢܬ ܝܣܘܪܐ ܕܥܡ ܐܠܗܐ. ܚܟܡܬܐ ܕܓܘ ܨܘܡܐ، ܡܘܚܒ̈ܝ، ܝܠܗ ܩܢܝܬܐ ܕܩܕܝܫܘܬܐ، ܣܒܒ ܕܠܐ ܩܕܝܫܘܬܐ ܒܪܢܫܐ ܠܐ ܡܨܐ ܕܚܙܐ ܠܐܠܗܐ. ܒܘܩܪܐ ܐܚܪܝܐ ܕ11 ܒܐܡܪܐ ܝܠܗ: ܡܘܕܝ ܐܝܬܢ ܚܒܝܫܐ ܓܘ ܨܘܡܐ؟ ܡܘܕܝ ܒܬ ܩܢܐ ܒܪܢܫܐ ܡܢ ܨܘܡܐ؟ ܪܒܐ ܚܝܠܐ ܐܝܬܢ ܓܘ ܨܘܡܐ. ܐܝܢܐ ܗܘ ܚܝܠܐ ܒܘܫ ܓܘܪܐ ܘܚܝܠܢܐ ܓܘ ܨܘܡܐ ܝܠܗ ܕܒܝܗ ܟܐ ܦܠܛܝ ܣܛܢ̈ܐ ܡܢ ܓܘ ܒܪܢܫܐ. ܡܬܝ ܩܦܠܐܘܢ 17، ܓܪܓܐ ܕ21. ܝܐ ܪܒ، ܟܠ ܚܕ ܒܩܪ ܩܐ ܓܢܗ: ܡܘܕܝ ܨܘܡܐ ܝܠܗ ܐܗܐ ܕܡܢܗ ܟܐ ܪܓܕܝ ܘܦܠܛܝ ܣܛܢ̈ܐ؟ ܒܚܫܒܐ ܝܬܘܢ ܕܝܠܗ ܨܘܡܐ ܕܩܛܥܬܐ ܕܐܚܟܝ ܡܢ ܡܐܟܘܠܬܐ؟ ܕܠܐ ܫܟ ܠܐ. ܨܘܡܐ ܝܠܗ ܕܝܣܘܪܐ ܕܥܡ ܐܠܗܐ. ܘܐܝܡܢ ܕܣܛܢܐ ܟܐ ܚܙܐ ܠܐܗܐ ܝܣܘܪܐ ܕܒܪܢܫܐ ܥܡ ܐܠܗܐ، ܟܐ ܥܪܩ. ܡܘܚܒ̈ܝ، ܐܢ ܡܪܢ ܨܝܡ ܠܗ ܠܐܗܐ ܨܘܡܐ ܡܢ ܓܒܢ، ܘܗܘ ܠܐ ܝܗܘܐ ܣܢܝܩܐ ܥܠܗ، ܒܣ ܟܡܐ ܐܚܢܢ ܓܪܓ ܨܝܡܚ ܠܗ. ܒܐܡܪܐ ܝܠܗ ܕܘܝܕ ܢܒܝܐ: ܡܘܠܝ ܨܠܝ ܒܨܘܡܐ ܓܢܝ. ܡܙܡܘܪܐ 35 ܓܪܓܐ ܕ13. ܡܢܕܪܫ ܒܐܡܪܐ ܝܠܗ: ܒܟܝ ܠܝ ܒܨܘܡܐ ܓܢܝ. ܡܙܡܘܪܐ ܕ69 ܓܪܓܐ ܕ10. ܡܘܚܒ̈ܝ، ܓܘ ܚܩܝܬܐ ܕܐܒܗ̈ܬܐ ܕܝܪ̈ܝܐ ܦܝܫܬܐ ܝܠܗ ܐܡܝܪܬܐ: ܐܝܡܢ ܕܫܘܪܐ ܠܗ ܨܘܡܐ ܪܒܐ، ܗܝܓܗ ܠܝܬ ܗܘܐ ܣܘܪܓܕܐ، ܠܝܬ ܗܘܐ ܦܪܣܩܠܐ، ܠܝܬ ܗܘܐ internet، ܩܕ ܐܢܫ̈ܐ ܝܢ ܕܝܪ̈ܝܐ ܕܓܘ ܕܝܪ̈ܐ ܦܪ̈ܝܫܐ ܕܝܕܥܝ ܗܘܘ ܨܘܡܐ ܝܠܗ. ܡܫܘܕܪ ܠܗܘܢ ܠܚܕ ܡܢ ܕܝܪ̈ܝܐ ܡܩܘܘܚܐ ܓܘ ܒܪܝܐ، ܠܡܕܘܥܐ ܩܐ ܐܢܫ̈ܐ ܘܩܐ ܝܚܝܕܝ̈ܐ ܒܫܪܝܬܐ ܕܨܘܡܐ. ܐܝܢܐ ܚܕ ܡܢ ܚܘܪܕܩܢ̈ܐ ܕܓܘ ܕܝܪܐ ܫܡܥ ܠܗ ܠܐܗܐ ܡܩܘܚܬܐ، ܦܠܝܛ ܠܗ ܘܐܡܝܪܗ ܩܐ ܕܗܘ ܕܝܪܝܐ ܕܡܫܚܘܕܐ ܝܗܘܐ ܒܘܬ ܨܘܡܐ: ܒܪܘܢܝ، ܡܘܕܝ ܝܠܗ ܐܗܐ ܨܘܡܐ ܕܒܘܬ ܕܝܗ ܡܩܘܘܚܐ ܝܘܬ؟ ܐܢܐ ܠܐ ܝܘܢ ܒܪܓܫܐ ܒܝܗ، ܣܒܒ ܟܠܗ ܚܝܘܬܝ ܡܘܥܒܪܐ ܠܝ ܒܨܘܡܐ. ܐܠܗܐ، ܡܘܚܒ̈ܝ، ܝܗܒܠܗ ܛܘܒܐ، ܛܘܒܐ ܩܐ ܐܗܘܠ ܕܟܦܢܐ، ܐܝܡܢ ܕܐܡܝܪܗ: ܛܘܒܐ ܠܐܢܝ ܕܟܦܝܢܐ ܝܢܐ، ܣܒܒ ܒܬ ܣܒܥܝ. ܠܘܩܐ 6 ܓܪܓܐ ܕ21. ܒܚܘܬܡܐ ܒܥܝܢ ܐܡܪܢ، ܐܢ ܟܦܢܐ ܕܠܥܙܪ ܡܣܟܢܐ ܩܡ ܡܬܒ ܠܗ ܓܘ ܚܦܩܐ ܕܐܒܪܗܡ، ܐܦܢ ܕܟܦܢܗ ܠܐ ܝܗܘܐ ܒܨܒܝܢܐ ܕܓܢܗ. ܚܕ ܡܬܠܐ ܝܗܘܐ، ܡܪܢ ܡܬܠܗ. ܟܡܐ ܒܘܫ ܙܘܕܐ، ܟܡܐ ܒܘܫ ܙܘܕܐ ܒܬ ܩܒܠ ܛܒ̈ܬܐ ܓܘ ܫܡܝܐ ܗܘ ܕܟܦܢ ܒܨܒܝܢܐ ܘܪܙܝܐ ܕܓܢܗ. ܡܘܚܒ̈ܝ، ܨܘܡܘܟܘܢ ܗܘܐ ܒܪܝܟܐ، ܘܗܘ ܕܒܚܙܝܐ ܝܠܗ ܥܣܩܘܬܐ ܓܘ ܨܘܡܐ، ܡܨܠܝ ܘܦܪܦܠ، ܘܡܪܝܐ ܐܠܗܐ ܒܬ ܡܚܝܠܢܬ ܓܘ ܨܘܡܘܟ، ܘܒܬ ܓܠܒܬ ܠܓܘܪܒܐ ܕܐܢܝ ܕܒܕܪܝܐ ܝܠܗ ܣܛܢܐ ܕܡܟܠܝ ܠܘܟ ܡܢ ܠܨܝܡܐ. ܒܣܒܪܐ ܝܘܚ ܕܫܩܠ ܠܘܟܘܢ ܝܘܬܪܢܐ ܡܢ ܕܐܢܝ ܫܘܐܠ̈ܐ ܘܒܘܩܪ̈ܐ. ܒܫܪܝܪܘܬܐ، ܚܕܟܡܐ ܫܘܐܠ̈ܐ ܕܦܝܫܐ ܝܘܚ ܗܘܐ ܒܘܩܪܐ، ܕܪܝ ܠܢ ܚܕ ܬܘܪܨܐ ܚܕܟܐ ܓܘܗ، ܩܕ ܡܣܒܚ ܗܘܐ ܒܘܫ ܙܘܕܐ ܠܚܝܠܘܟܘܢ، ܗܠ ܬܦܩܚ ܥܡܘܟܘܢ ܓܘ ܣܗܡܐ ܬܪܝܢܐ ܕܡܢܕܪܫ ܚܒܝܫܐ ܝܢܐ ܓܘܗ ܫܘܐܠ̈ܐ ܐܢܢܩܝ̈ܐ ܒܘܬ ܨܘܡܐ. ܐܝܢ ܘܐܡܝܢ.